ເອົາ ກັບສະບາຍດີພີ່ນ້ອງຜູ້ທີ່ມັກໃນສາຍລົມເຢັນເນາະ. ມື້ນີ້ກະມີງານມາຣີວິວໃຫ້ເບິ່ງອີກເຊັ່ນເຄີຍເນາະ. ກະຕຽມອອກເດີນທາງເນາະພີ່ນ້ອງ ປາຍທາງພະລານໄຊເນາະ. ກະບໍ່ມີຫຍັງຫຼາຍ ມາຣີວິວ ແລ້ວກະໃຫ້ເບິ່ງບໍດີ້ເນາະ ຕ່າງໆເນາະ. ເອົາ ອັນນີ້ກະຊິເປັນຊຸດຖັງເນາະ ກະໄດ້ບລັອກແກນວາວໃຫ້ເພິ່ນຮຽບຮ້ອຍແລ້ວລະເນາະ. ຫຼາຍຄົນຜູ້ທີ່ຕິດຕາມໃໝ່ເພິ່ນກະບໍ່ຮູ້ເນາະ ວ່າເຮົາໃຊ້ວາວຫຍັງ. ໂຕນີ້ຈະເປັນວາວຂອງ MC ງານໄທເດີພີ່ນ້ອງ MC ງານໄທ ເປັນວາວໂຮງງານເນາະ. ອັນນີ້ກະເປັນຖັງໄອ້ຫຼອດ 35 ເນາະ ນີ້ແຫຼະ. ບາດດຽວກະຊິປະກອບໃຫ້ເບິ່ງພີ່ນ້ອງ ບາດນີ້ເນາະ. ດຽວຊິປະກອບໃສ່ຖັງໃສ່ຫຍັງໃຫ້ເບິ່ງຮຽບຮ້ອຍເນາະ. ດຽວປະກອບກັນແປັບໜຶ່ງເນາະ ຍັດສວມເຂົ້າໃນປອກຄ້ອນນີ້ລະເນາະພີ່ນ້ອງ. ກະຖືວ່າປະກອບຮຽບຮ້ອຍເນາະ ກະຊິປະມານນີ້ແຫຼະພີ່ນ້ອງເນາະ. ຊຸດ M100 ເນາະ ລາຍລະອຽດກະຊິປະມານນີ້. ກະເບິ່ງໂຕບໍດີ້ໄປພີ່ນ້ອງເນາະ. ກະຊິປະມານນີ້ພີ່ນ້ອງເນາະ. ຮູບຊົງນ້ອຍ ນ້ອຍແໜ້ນໃນເນາະ ກະທັດຮັດ ຈັບຄ່ອງມືເນາະ ຖືໄປຫັ້ນໄປນີ້ ໄປຫາຢູ່ຫາກິນ ຖືງ່າຍເນາະ ໄວ້ຫາຢູ່ຫາກິນ ຖືວ່າກະທັດຮັດເນາະ ນ້ອຍໆ ສັ້ນໆ ແຂນໆ ກະຊິປະມານນີ້. ໂຕນີ້ກະຊິເປັນເຂັມເນາະ ເຂັມໄວ້ສຳລັບໄອ້ອັດຮູອາກາດ ກະຊິມີປະມານນີ້ພີ່ນ້ອງ. ກະຊິບໍ່ມີຫຍັງຫຼາຍເນາະ ກະຕຽມອອກເດີນທາງເນາະ ຕຽມອອກເດີນທາງ ກະບໍ່ໄດ້ມີຫຍັງຊັບຊ້ອນພໍປານຫຍັງເນາະ. ໄປແລ້ວກະໃຫ້ເພິ່ນເສີມແຕ່ງເອົາໜ້ອຍໜຶ່ງເນາະ ກະຄືທີ່ມັນຂາດໄປກະຄືອັນໂຕໄມ້ແຫຼະມາໃສ່ເນາະ ເອົາມີແຕ່ຊຸດ. ເອົາ ເທົ່ານີ້ໄດ້ພີ່ນ້ອງເອີຍ ເຕີມຢູ່ທີ່ 3000 ລັ່ນໄດ້ 40 ນັດເນາະ. ກະຊິບໍ່ມີຫຍັງຫຼາຍ ບໍ່ມີຫຍັງຣີວິວເນາະ ມີແຕ່ໃຫ້ມາເບິ່ງໂຕບໍດີ້ຄ່າວໆ ເປັນໄສ້ທອງເຫຼືອງ 12 ກຽວພີ່ນ້ອງ ຍັດໄສ້ທອງເຫຼືອງ ຂອບລຳເຫຼັກເນາະ. ກະຊິປະມານນີ້ໄວ້ ພໍໄດ້ຫາຢູ່ຫາກິນເນາະ. ຕອນນີ້ໃນຖັງນີ້ຢູ່ທີ່ 2900 ເນາະ ດຽວຊິລັ່ນໃຫ້ຟັງ. ເອົາ ດຽວມາທົດສອບລະບົບໄກກ່ອນພີ່ນ້ອງ. ນີ້ ຫາງ່າຍເດີພີ່ນ້ອງເອີຍ ແຕະ ຫຼົ່ນໄກ ຂຶ້ນຄ້ອນເນາະ. ນີ້ ນິ້ມມື ແຕະ ລັ່ນ ນີ້ເນາະ ແຕະ ນີ້ ນີ້ເນາະ ແຕະ ຂຶ້ນມາແລ້ວກະເໝືອນເດີມເຊັ່ນເກົ່າເຊັ່ນເຄີຍ ທົດສອບລະບົບກັນສັ່ນ ບໍ່ມີແປັກ ບໍ່ມີລັ່ນເນາະ. ທົດສອບເລີຍ ຄ່ອຍລົງໄປ. ຖືວ່າຄັນຊິລົດຄ້ອນກະແຕະໄກໜ້ອຍໜຶ່ງ ແຕັກເນາະ. ເອົາ ຖືວ່າສ່ຳນີ້ໄດ້ພີ່ນ້ອງ ກະພ້ອມອອກເດີນທາງເນາະ. ເອົາ ດຽວຂໍລາໄປສ່ຳນີ້ພີ່ນ້ອງ ກະມີປະມານນີ້ແຫຼະ. ດຽວຂໍລາໄປຕຽມຂອງ ຕຽມຍັດເຂົ້າກ່ອງເນາະ. ເອົາ ພີ່ນ້ອງ ເມື່ອກີ້ລືມລັ່ນໃຫ້ຟັງເນາະ ມົວແຕ່ຢາກພັບເຂົ້າກ່ອງ. ດຽວມາຟັງສຽງກັນຈັກບາດເນາະ. ແໜ້ນເປັນແໜ້ນເນາະ. ເອົາ ໄວ້ສ່ຳນີ້ແຫຼະພີ່ນ້ອງ ຟັງສຽງຈັກບາດໜຶ່ງກະພໍມີແຮງ.